Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. စိတ်ချမ်းသာယာ သရဖူ ဂန္ဓာတော်မြတ်ကြီး၊ ဤ ဂန္ဓာတော်မြတ်ကြီးသည် ဘေးရန်ခပ်သိမ်း ကင်းစေ၏ စိတ်အတွက် ဆန္ဒများလွင် ပြည့်ဝစေ၏။ ကပ်ကြီးသုံးပါး ဘေးမှ ကင်းဝေးလွတ်မြောက်စေ၏ ဤ ဂန္ဓာတော်မြတ်ကို မြေရွတ်ဖတ် ပူဇော် နာယူကြပါကုန်လော။ အေးချမ်းသာယာ သရဖူ ဂန္ဓာတော်မြတ်ကြီး။ Devatāguṃ-puttarā-ṭhāve dāyadāta tātāyata tātādīgū-guṭī tātākuṭakupukuṭaku bho no si yo yo si no vo no pātu to to tu pā no si tu no ma ma no tu si yo to ma pi pi ma to yo de ko ni ni ka tau ni ka va re va hi ka tu tu ka hi va ka ka ye va ka bha ye ka ka ni tu va ya ya va tu ni ပျာစီကေက ကာစေစီ ပျာစီ ပုတ္တာ တွေ သဝတ ပုစီ စေကတစေ စေတကစေ တစေကတွ သဝကစေတ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. အေးချမ်းသာယာ သရဖူ ဂန္ဓာတော်မြတ်ကြီး၊ ဤ ဂန္ဓာတော်မြတ်ကြီးသည် ဘေးရန်ခပ်သိမ်း ကင်းစေ၏ စိတ်အတွက် ဆန္ဒများလွင် ပြည့်ဝစေ၏။ ကပ်ကြီးသုံးပါး ဘေးမှ ကင်းဝေးလွတ်မြောက်စေ၏။ ဤ ဂန္ဓာတော်မြတ်ကို မြေရွတ်ဖတ် ပူဇော် နာယူကြပါကုန်လော။ အေးချမ်းသာယာ သရဖူ ဂန္ဓာတော်မြတ်ကြီး။ Devatāguṃ-puttarā-ṭhāve dāyadāta tātāyata tātādīgū-guṭī tātākuṭakupukuṭaku bho no si yo yo si no vo no pātu to to tu pā no si tu no ma ma no tu si yo to ma pi pi ma to yo de ko ni ni ka tau ni ka va re va hi ka tu tu ka hi va ka ka ye va ka bha ye ka ka ni tu va ya ya va tu ni ပျာစီကေက ကာစေစီ ပျာစီ ပုတ္တာ တွေ သဝတ ပုစီ စေကတစေ စေတကစေ တစေကတွ သဝကစေတ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. အေးချမ်းသာယာ သရဖူ ဂန္ဓာတော်မြတ်ကြီး၊ ဤ ဂန္ဓာတော်မြတ်ကြီးသည် ဘေးရန်ခပ်သိမ်း ကင်းစေ၏ စိတ်အတွက် ဆန္ဒများလွင် ပြည့်ဝစေ၏။ ကပ်ကြီးသုံးပါး ဘေးမှ ကင်းဝေးလွတ်မြောက်စေ၏။ ဤ ဂန္ဓာတော်မြတ်ကို မြေရွတ်ဖတ် ပူဇော် နာယူကြပါကုန်လော။ အေးချမ်းသာယာ သရဖူ ဂန္ဓာတော်မြတ်ကြီး။ Devatāguṃ-puttarā-ṭhāve dāyadāta tātāyata tātādīgū-guṭī tātākuṭakupukuṭaku bho no si yo yo si no vo no pātu to to tu pā no si tu no ma ma no tu si yo to ma pi pi ma to yo de ko ni ni Kāruṇikā vā devā ahikkhatuddukkhahi vā. Kakkayeva kabbhayekkhakkā niddhubhayaṃ yaṃ pātune. ပျာစီခေက္ခကစေစီ ပျာစီဘူဍာသွေး သဝါဒဘူစီ စေကဒါစေ စေတကစေ ဒါစေကသွါ သွါကစေဒါ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သိက္ခာသာယာ သရဖူဂါရ တော် မြတ်ကြီး၊ ဤဂါရ တော် မြတ်ကြီးသည် ဘေးရန် ခပ်သိမ်း ကင်းငြိမ်းစေ၏။ စိတ်၏ လိုရာ ဆန္ဒများ အလွန် ပြည့်ဝစေ၏။ ကပ်ကြီး သုံးပါး ဘေးမှ ကင်းဝေး လွတ်မြောက်စေ၏။ ဤဂါရ တော် မြတ်ကို မြေ ရွတ်ဖတ် ပူဇော် နာယူကြပါကုန်လော။ သိက္ခာသာယာ သရဖူဂါရ တော် မြတ်ကြီး။ Devā သာဂု ကုသလ ဒါဝေ ဒါယသာဒ တသာယဒ သာသာဒိဂု ကုဒိ သာသာ ကုဒါ ကုဘု ဘူကုဒါဂု ဘော နောစီ ယော ယောစီ နော ဘော နော ပါဒု သော သောဒု ပါ နော။ ဇီဒု နော မ မနောဒုစီ ယော သော မာပိ ဘီမာ သော ယော ဒေဂေါနိ နိဂါတောင်နိဂ ဝရေ ဝါ အဟိကတု သုခဟိ ဝါ။ ကကယေဗ ကဘယေကက နိဒုဘယံ ယံ ပါတုနေ။ ပျာစီခေက္ခ ကစေစီ ပျာစီဘူဍာသွေး သဝါဒဘူစီ စေကဒါစေ စေတကစေ ဒါစေကသွါ သွါကစေဒါ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သိက္ခာသာယာ သရဖူဂါရ တော် မြတ်ကြီး၊ ဤဂါရ တော် မြတ်ကြီးသည် ဘေးရန် ခပ်သိမ်း ကင်းငြိမ်းစေ၏။ စိတ်၏ လိုရာ ဆန္ဒများ အလွန် ပြည့်ဝစေ၏။ ကပ်ကြီး သုံးပါး ဘေးမှ ကင်းဝေး လွတ်မြောက်စေ၏။ ဤဂါရ တော် မြတ်ကို မြေ ရွတ်ဖတ် ပူဇော် နာယူကြပါကုန်လော။ သိက္ခာသာယာ သရဖူဂါရ တော် မြတ်ကြီး။ Devā သာဂု ကုသလ ဒါဝေ ဒါယသာဒ တသာယဒ သာသာဒိဂု ကုဒိ သာသာ ကုဒါ ကုဘု ဘူကုဒါဂု ဘော နောစီ ယော ယောစီ နော ဘော နော ပါဒု သော သောဒု ပါ နော။ ဇီဒု နော မ မနောဒုစီ ယော သော မာပိ ဘီမာ သော ယော ဒေဂေါနိ နိဂါတောင်နိဂ ဝရေ ဝါ အဟိကတု သုခဟိ ဝါ။ ကကယေဗ ကဘယေကက နိဒုဘယံ ယံ ပါတုနေ။ ပျာစီခေက္ခ ကစေစီ ပျာစီဘူဍာသွေး သဝါဒဘူစီ စေကဒါစေ စေတကစေ ဒါစေကသွါ သွါကစေဒါ။ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သိက္ခာသာယာ သရဖူဂါရ တော် မြတ်ကြီး၊ ဤဂါရ တော် မြတ်ကြီးသည် ဘေးရန် ခပ်သိမ်း ကင်းငြိမ်းစေ၏။ စိတ်၏ လိုရာ ဆန္ဒများ အလွန် ပြည့်ဝစေ၏။ ကပ်ကြီး သုံးပါး ဘေးမှ ကင်းဝေး လွတ်မြောက်စေ၏။ ဤဂါရ တော် မြတ်ကို မြေ ရွတ်ဖတ် ပူဇော် နာယူကြပါကုန်လော။ သိက္ခာသာယာ သရဖူဂါရ တော် မြတ်ကြီး။ devatā ကို ပူဇော်တာဝေ dāyādā တာ သာယာတာ သာသာတိ ကု ကုတိ သာသာ ကု တာ ကု ပု ပု ကု တာ ကု ဘော နော စိ ယော ယော စိ နော ဘော နော ပါ တု သော သော တု ပါ နော စိ တု နော မ မနော တု စိ ယော သော မာ ဘိ ဘိ မာ သော ယော တေ ကော နိ နိ ဂ တော နိ ဂ ဝ ရေ ဝ ဟိ ဂ သု သု ဂ ဟိ ဝ ဂ ဂ ယေ ဘ ဂ ဘ ယေ ဂ ဂ နိ သု ဘယံ ယံ ဘ သု နိ ပျ စိ ကေ က က စေ စိ ပျ စိ ပု တာ သွေ သ ဝ တာ ပု စိ စေ က တာ စေ စေ တာ က စေ တာ စေ က သဝ သဝ က စေ တာ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သိက္ခာဆရာ သရဖူဂါထာတော်မြတ်ကြီး၊ ဤဂါထာတော်မြတ်ကြီးသည် ဘေးရန်ခပ်သိမ်းကင်းစေ၏။ စိတ်အတွက်ဆန္ဒများအားပြည့်ဝစေ၏။ ကပ်ကြီးသုံးပါးဘေးမှကင်းဝေးလွတ်မြောက်စေ၏။ ဤဂါထာတော်မြတ်ကို မြတ်ရွတ်ဖတ်ပူဇော်နာယူကြပါကုန်လော။ သိက္ခာဆရာ သရဖူဂါထာတော်မြတ်ကြီး။ Devatā ကို ပူဇော်တာဝေ dāyādā တာ သာယာတာ သာသာတိ ကု ကုတိ သာသာ ကု တာ ကု ပု ပု ကု တာ ကု ဘော နော စိ ယော ယော စိ နော ဘော နော ပါ တု သော သော တု ပါ နော စိ တု နော မ မနော တု စိ ယော သော မာ ဘိ ဘိ မာ သော ယော တေ ကော နိ နိ ဂ တော နိ ဂ ဝ ရေ ဝ ဟိ ဂ သု သု ဂ ဟိ ဝ ဂ ဂ ယေ ဘ ဂ ဘ ယေ ဂ ဂ နိ သု ဘယံ ယံ ဘ သု နိ ပျ စိ ကေ က က စေ စိ ပျ စိ ပု တာ သွေ သ ဝ တာ ပု စိ စေ က တာ စေ စေ တာ က စေ တာ စေ က သဝ သဝ က စေ တာ Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. သိက္ခာဆရာ သရဖူဂါထာတော်မြတ်ကြီး၊ ဤဂါထာတော်မြတ်ကြီးသည် ဘေးရန်ခပ်သိမ်းကင်းစေ၏။ စိတ်အတွက်ဆန္ဒများအားပြည့်ဝစေ၏။ ကပ်ကြီးသုံးပါးဘေးမှကင်းဝေးလွတ်မြောက်စေ၏။ ဤဂါထာတော်မြတ်ကို မြတ်ရွတ်ဖတ်ပူဇော်နာယူကြပါကုန်လော။ သိက္ခာဆရာ သရဖူဂါထာတော်မြတ်ကြီး။ Devatā ကို ပူဇော်တာဝေ dāyādā တာ သာယာတာ သာသာတိ ကု ကုတိ သာသာ ကု တာ ကု ပု ပု ကု တာ ကု ဘော နော စိ ယော ယော စိ နော ဘော နော ပါ တု သော သော တု ပါ နော စိ တု နော မ မနော တု စိ ယော သော မာ ဘိ ဘိ မာ သော ယော တေ ကော နိ နိ ဂ တော နိ ဂ ဝ ရေ ဝ ဟိ ဂ သု သု ဂ ဟိ ဝ ဂ ဂ ယေ ဘ ဂ ဘ ယေ ဂ ဂ နိ သု ဘယံ ယံ ဘ သု နိ ပျ စိ ကေ က က စေ စိ ပျ စိ ပု တာ သွေ သ ဝ တာ ပု စိ စေ က တာ စေ စေ တာ က စေ တာ စေ က သဝ သဝ က စေ တာ Namo Sambuddhassa. Bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Icchāseyya သရဖူ ဂန္ဓ တို့မြတ်ကြီး ဤ ဂန္ဓ တို့မြတ်ကြီးသည် ဘေးရန် ခပ်သိမ်း ကင်းကင်းစေ ၏ စိတ် ၏ လိုရာဆန္ဒများ အလွန်ပြည့်ဝစေ၏။ ကပ်ကြီးသုံးပါး ဘေးမှ ကင်းဝေး လွတ်မြောက်စေ၏။ ဤ ဂန္ဓ တို့မြတ်ကို မြေရွတ်ဖတ် ပူဇော် နာယူကြပါကုန်လော။ Icchāseyya သရဖူ ဂန္ဓ တို့မြတ်ကြီး devatā ကို ကုသရထဝေ dāyāda tathāyata tāsādi ကု ကုဋိ သာသာ ကုဒါ ကုဘု ဘူ ကုဒါ ကု ဘော နော စိ ယော ယော စိ နော ဘော နော ပါ တု သော သော တု ပါ နော စိ တု နော မ မနော တု စိ ယော သော မ ဘိ ဘီမာ သော ယော တေၵေႃးၼိ နိၵ်ႉၵ တဝ်ႉ နိၵ်ႉၵ ဝရေ ဝါ ဟိ ၵ သု သု ၵ ဟိ ဝါ ၵ ၵ ယေ ဘ ၵ ဘႃ ယေ ၵ ၵ နိ သု ဘယံ ယံ ဘ သု နိ ပျႃႇ စိ ၵေ ၵ ၵ စေ စိ ပျႃႇ စိ ပုတ္တာ သွေး သဝါ တ ပု စိ စေ ၵ တ စေ စေ တ ၵ စေ တ စေ ၵ သဝါ သဝါ ၵ စေ တ။